อะไรอย่างเงี้ยเนาะไม่ลูกอะไรมาชีเรียบเรียบไม่ชีเรียบเรียบเนาะถ้าไอ้ตัวไอ้น้องชีเรียบดูดีตอนที่ไม่ชีเรียบดูดีดาวดูเรื่องอะไรตุลกูดาววันตาเลยกูมีดาวดูสองสองไหนเนี่ยดามิงลาดาบ้าไปก่อนเลยกูว่าเราไม่ชีไม่ชีเรียบดีกว่าสองสองเดียวกูเย่ลูกบอกกันไปดีเนาะกูเย่ดีลูกอะไรดาวดูกูนั่งตลอดเลยบอกยังสองสองไหนเนี่ยกูเด็กอะไรดาวอยู่ในกูดูไปอยู่ในเมืองลาวดีใช่ไหม บริโภคเมื่อเที่ยวเที่ยวที่นี่เลยค่ะเจ้าเต็มไปด้วยตอนนี้มีดวงเงี้ยที่มีชีวิตเนาะมีบ่าวเลยก็มองมองที่ดูสังเกตดูที่อยู่ไหนเนี่ยกูดูด้านนี้เลยเดี๋ยวไปทางไหนบ่ดูไหนตลอดเลยดูไหนเนี่ยแต่เราดูเสียงสีอยู่กูบีร์อะปูกรเนี่ยก็ดูเสียงสีอยู่นี่บีร์ตัวว่าตั้งแต่สิ่งเช่นเนี่ยยี่ใจบ้าไม่รู้ตัวเนี่ยสิ่งสิ่งการนี้สวยบีร์เป็นได้วุ้นจิตนาเดินได้เป็นได้วุ้นจิตนาเนี่ยเจ้าแม่วุ้นจิตนาเดินได้เ
ကျွန်တော်တို့ကတော့ဒီကိုဗစ်ကာလမှာဟိုမြန်မာနိုင်ငံမှာအချမ်းသာဆုံးပုဂ္ဂိုလ်တွေအစားဒါဆွမ်းဆွမ်းတမန်အတက်တွေလှူတာတန်းတာကြတယ်အားလုံးလည်းတော်တော်လေးပွဲပန်းနေကြပြီเนาะဒါတကယ်တမ်းအရေးကြုံတဲ့အခါမှာချမ်းသာတဲ့လူတွေရောဟိုလူပြည်နယ်သမားတွေရောတချို့ဗိုက်တာမင်ပရိုက်တာလုပ်တဲ့လူတွေရောဒါကုစွမ်းညာစွမ်းရှိသလောက်လူတွေတန်းနေပြီးတယ်ကန်နေကူကြီးတယ် ဒီချိန်တောင်မှာဘာတိရလဲဆိုကိုယ်နိုင်ငံကိုယ်လူမျိုးဘယ်လောက်ကြီးချစ်လဲဘယ်လောက်စိတ်နာရှိလဲဆိုတာဒါရေးပေါ်လာတာပဲเนาะဒါခက်ခဲဆိုရှိမှာပဲเนาะကိုဗစ်အလွန်မှာဟိုခက်ခဲကြတဲ့အရှိမှာပဲဒါလည်းဒီလိုပဲရင်ဆိုင်ကြောဖြတ်သွားမှာပဲတင်ခါတရားနဲ့အညီပေါ့ဟာကြုံပါတော့ဒါတော့အများကြီးခက်ခဲကြုံပါပေါ့ရုပ်ရှင်နဲ့လူဝင်ဖို့ဆိုတာကတိုက်မိတူပြီးရယ်စီးပွားရေးအရန်တိုးတက်ပြီ
ဟာရုပ်ရှင်နဲ့လူရောက်မှာဆိုတော့လူပါသေးတယ်များပြီ။ဟုတ်ကဲ့ဒါပရိသတ်ကိုတော့ကျွန်တော်အမြဲတမ်းမေတ္တာပို့ပါရစေ။နော်ပရိသတ်ကြီးစိတ်ချမ်းသာခြင်းကိုယ်ကျမ်းမာခြင်းနဲ့ပြည့်စုံကြပါစေ။နော်ဒီလောကဘေးအနေအဆုံးမှာလည်းဟိုလွတ်မြောက်နိုင်ကြပါစေ။စီးပွားဥစ္စာများတိုးတက်ပါသေးလူကန်ခွန်းလမ်းများလည်းပွင့်လန်းပါစေ။ဆုတောင်းပေးခြင်းပါတယ်။နော်ကျေးဇူးတက်ကြိုက်တင်ပါတယ်။